າໄດ້ກໍເຊົາເດີ ຜູ້ໃດທີ່ໂພສແລ້ວແອັດຜູ້ຕິດຕາມ ແອັດໄຮໄລ ພີ່ນ້ອງຄະ ຄັນໃຫ້ໂຕແອນໂກະເວົ້າເນາະ ມັນເປັນການລົບກວນເພື່ອນອີກທາງໜຶ່ງ. ເພາະອີ່ຫຍັງວ່າຕິ ເພາະວ່າຄລິບເຈົ້າຂອງອະ ມັນກໍບໍ່ໄດ້ໜ້າສົນໃຈປານນັ້ນແໝຄະ. ແອັດຜູ້ຕິດຕາມ ພໍກົດເຂົ້າໄປເບິ່ງຂາຍຂອງ, ແອັດໄຮໄລ ພໍກົດເຂົ້າໄປເບິ່ງກໍເປັນຄລິບແບບວ່າ ຄືເອົາຈັ່ງຊີ້ພີ່ນ້ອງ ມັນເປັນການລົບກວນຜູ້ອື່ນ. ຄັນເພິ່ນຢາກຕິດຕາມເຮົາ ດຽວເພິ່ນກໍມາຕິດຕາມເອງ. ເຊົາເຮັດໄດ້ກໍເຊົາຊະເນາະ. ຖ້າເພື່ອນສົນໃຈຄລິບຂອງເຮົາ ດຽວເຂົາເຂົ້າມາດູເອງ. ບໍ່ຕ້ອງໄປແອັດຫາໃຜພີ່ນ້ອງຄະ. ເຂົ້າໄປແລ້ວມັນບໍ່ມີແນວເບິ່ງຫັ້ນນາ, ເຂົ້າໄປແລ້ວມັນບໍ່ມີແນວຢາກໄດ້ຫັ້ນນາ. ເພາະສະນັ້ນ ເຊົາໄດ້ເຊົາຊະ. ແອັດຫາຜູ້ນັ້ນ ແອັດຫາຜູ້ນີ້. ຄຸນຈະໂພສ ຄຸນກໍໂພສໄປເລີຍ, ບໍ່ຕ້ອງໄປລົບກວນໝູ່ຄ່ະພີ່ນ້ອງຄະ. ເຊົາໄດ້ເຊົາຊະ, ເຊົາຊະເດີ.